हेलो गाइस आम ए पंजाब रे थिलु सो आम ए पंजाब रू जीवु आग्रा सो आम सहित था देखते आम केमती मजा कर गाइस वेलकम टू आवर चैनल आफ्टर मेनी डेज मैंने एबे आग्रा रे स्टार्ट हो हम ब्लॉग हम होटल रे बाहरलु ऑटो आग्रा एटा होटल खाई पी के हमें बाहरी गलु दीड़ा ऑटो गोटे माँ घरिका जाऊँगी आ गोटे आम मैंने जाऊँ भावुँ ऑटो ड्राइवर टाटा भावुँ ऑटो चल आग्रा रोड भुवनेश्वर रोड जमी आग्रा रोड चल नहीं। आप कभी आएंगे ओडिशा कभी गए हैं जगन्नाथ टेम्पल ऑटोरे हीरोइन राति 3टारे आसिक पहुँचिकी सका एत एनर्जी कौट पहुँच आमर ओडिया चैनल आमर ओडिया कथबार्ता मैंने किसी दरकार नहीं टोपी मैंने पहुँची गलु ताजमहल नहीं अभी नहीं लेना ना चलो जा ताजमहल ये किसी ना सो आग्रा से पंजाब आग्रा पूरा गोटे दिन आम पूरा गाड़ी रे आसिलु से राति 3टारे आसिक आम आग्रा पहुँची बहुत टाइम लगता है भी बुले निशा छाड़ नाला हम ये फरेनर मान भाई कि गोरा अनुआंटी हाय हाय तो मो गांडी सुखी के पड़ा पाठ होला कौन आउ कर महल बोली ये खाली यही भाया लोक कि ना ये ताजमहल नुह ये ताजमहल को एंट्री एंट्री ये एंट्री करिया टिकट आने पड़ो कि ऑनलाइन टिकट कर दो ये बेटर आम मैंने भी सही कर खरार पूरा सुखी गले अवस्था बार बाजी गला भी जोश रे अच्छा ये गोटे टोपी किणी हीरोइन लुक हीरोइन तनुजा हीरोइन टोपी वाह फॉरेनर ठू कम लगुना तुम ताजमहल देखा जाऊँ कौन देखा जाऊँ एत बाट एत चेकिंग मोर दरकार नहीं बुलवा हाँ गोटे जिनस ये ताजमहल भर किसी भी आनी किसी भी आनी जन को शोष लगे से कौन कर बाहर जाकि बुल दीटा चेकिंग ऑलरेडी सरला पुणी यहाँ लास्ट चेकिंग यहाँ लास्ट भी ना यहाँ पर आउरी गोटे चेकिंग अच्छी एत चेकिंग कर न आसवाटा भल एमती चेकिंग तुम पुरी मंदिर भी हो न 3 टाइम चेकिंग बैग चेकिंग लोक मान चेकिंग 1000 थर चेकिंग ताजमहल देखा पूर्व तार अपडेटेसन केमती कौन केवे जो एसिड रेन हो तार कौन प्रभाव पकाऊ सबकि थिला देखिपार बयस थाउ थाउ बुलदवा दरकार कारण बेसी ओल्ड एज लोक मैंने चली चली गोड़ हाथ बिंधुची ताजमहल अपग्रेडेशन कहीं गोटे लिखा तो येलो पड़गला हाँ क्लीन करना कह ताजमहल जन कटले हाथ कहीं कटाला कौन बोले हाथ कटिदेव ये जिनस को हम देखा मैंने कष्ट कौन एंड्रॉइड तुम तो आईफोन रखिकी कई गोटे वीडियो करना आम कौन करना जानते ना तुम मैंने बड़ लोग
ଆଉ କେତେବେଳେ ଆସିବ ଏଠି କରିବା ପାଇଁ? ଆରେ ଚୋରି ହେଇଯିବ ଯେତେବେଳେ କଣ କରିବ? ଚୋରି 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 ହଉନି, ତମରି ଚୋରି ହେଇଯାଉଛି। କେମିତି ଧରୁଛି ଦେଖିଆ? ମୁଁ ଆଉ ମୋ ଭାଇ ଟିକେ ଝଗଡ଼ା ନ କଲେ ଆମମାନଙ୍କ ଭାତ ହଜମ ହୁଏ ନା, ସେଥିପାଇଁ ଆମେ ଟିକେ ଝଗଡ଼ା କରି ସବୁ ଜାଗା ବୁଲୁ। ତାପରେ ଆମକୁ ପ୍ରୋବ୍ଲେମ୍ ହେଉଥିଲା, ଜେଜେମା ଚାଲି ପାରୁନଥିଲା, ତାଙ୍କୁ ଧରିକି ଆସ ପୁଣି ଯାଅ। ପାଣି ପିଇବାକୁ ବି ବହୁତ ଅସୁବିଧା ଥିଲା, ଏଠି ପାଣି ବହୁତ ମାନେ ଗୋଟେ ଦୁଇଟା ଜାଗାରେ ହିଁ ଅଛି। ଆ ଭିତରେ ଦେଖିପାରୁଥିବ ଏମିତି ଯାହା ଯଦି ପ୍ରି ୱେଡ଼ିଙ୍ଗ ସୁଟ୍ କରିବାକୁ ଥିବ ଏଇ ଜାଗାଟା ମଷ୍ଟ, ମାନେ ଏଇଠି କରିବ ମାନେ ବହୁତ ଭଲ ଲାଗିବ ତୁମକୁ। ଏତେ ଖରାଦିନେ ଏତେ ବାଟ ଟ୍ରାଭେଲ୍, ପୁଣି ଏମିତି ଖରାରେ ବୁଲିବାଟା ସତରେ ବହୁତ କଷ୍ଟ। ସବୁ କୁହନ୍ତି ହଁ ବୁଲିଦେବା କ'ଣ ଅଛି, ଯିଏ ବୁଲିଛି ସେ ଜାଣିଛି। ଜଣ ଅଛନ୍ତି ଠକରେ ଖାଲି ପଇସା ସେଇ ଭିତରେ ସେଇଠି ପାଣି ଦେଖାଯାଉଛି? ସେଇ ଗେଟ୍ ଯମୁନା ନଦୀର ପାଣି ତାଜମହଲ ସେପଟେ ଦେଖାହବ। ପାଣିଟା ସାମ୍ନାରେ ଦେଖାଯାଏନି ଆମକୁ ଫଟୋରେ? ହଁ ସେଇଟା ଦେଖାଯାଉଛି କି? ସେଠି ଗଲେ ଜଣାପଡ଼ିବ ନା, ମୁଁ କ'ଣ ଦେଖିଛି। ବସିବାକୁ ହେଲେ ଏଇଟା ହେଉଛି ତା ଗେଟ୍ଟା। ପାଣି କେମିତି ଆଣିବା? ବୋତଲ ଆଲାଉ କରୁନାହାନ୍ତି, ପାଣି ଅଛି ବା ସେଠି। ମଝିରେ ମଝିରେ ଅଛି ଆଉ। ଏ କ'ଣ ଚପଲ ପାଇଁ ଏଇ ଦଉଥିଲେ ଗୋଟେ? ଭିତରେ ଭିଡ଼ିଓ କରିବାକୁ ଭଲ ହେଇଛି। ସୁ କଭର ଦେଉଛନ୍ତି ତାଜମହଲ ଉପରକୁ ଯିବା ପାଇଁ। ଉପରକୁ କିଏ ଯିବ? ଆମେ ଯିବୁନି। ସୁ କଭର ଆମେ ଯିବୁ, ତୁ କାହିଁ ଯିବୁ? ଆମେ ଯିବାନି? ଦେଇକି ଯିବ କାହିଁକି? ହଁ, କିଛି ନାହିଁ। ଏଇ ହେଇଗଲା ଆମ ତାଜମହଲ। ଆମେ ସେ ସାମ୍ନାରେ ଗୋଟେ ଫଟୋ ଉଠେଇବୁ। ଏଇଠି ସବୁ ଭିଡ଼ିଓ ସୁଟ୍, ଫଟୋ ସୁଟ୍ ଯାହା ଯାହା ହେଉଛି। ତାଜମହଲ କେମିତି ଦେଖାଉଛି ମାନେ କିଛି ନାହିଁ, ଖରା ଖରା ଖାଲି ଖରା ହିଁ ଏଠି, ଆଉ କିଛି ବି ନାହିଁ, ଖାଲି ଖରା। ତାଜମହଲ ଦେଖିବା ଖାଲି ମାନେ ତାଜମହଲ ଦେଖିପାରିବ ଖାଲି ଖରା ହିଁ ଖରା। ଯଦି ଖରାରେ ଟ୍ୟାନ୍ ପଡ଼ିଆର ଅଛି ଏଇଠି ପଳେଇ ଆସିବ, ଖୁସି ଖୁସିରେ କଲର୍ ହେଇଯିବ। ପାଣିଟା ବି ବ୍ଲୁ ପାଣି, ମାନେ ମୁଁ କହୁଛି ଲୋକ ଅନଉଛନ୍ତି। ଫଟୋ ଆଉ ରିଏଲରେ ବହୁତ ଡିଫରେଣ୍ଟ, ବହୁତ ସୁନ୍ଦର ଲାଗୁଛି ସତରେ। ଖରାଟା ଟିକେ କାଟୁଛି ଆଉ। ଆସିବ ମାନେ ସେଇଠି ଆଗେ ଫଟୋଟା ନେଇଯିବ। ପୋଲିସଟା ଏମିତି ଅନେଇଲା, ମୁଁ ଭାବିଲି ମୋତେ କ'ଣ ପାଟି କରିବ ବୋଧେ। ଫଟୋ ଉଠେଇବା ଆଉ। ଆସିବ ମାନେ ଏଇଠି ସୁଟ୍ କରିବାକୁ ଆଲାଉ ନାହିଁ। ଏଇଟା ପଛରେ ତାଜମହଲ, ଆଉ ମଷ୍ଟ ଭିଜିଟ୍ ଯମୁନା ନଦୀ। ମା ଆସିପାରିଲାନି, ଆମେମାନେ ଆସିଛୁ, ଆମେ ଦେଖି ପଳେଇବା। ସିଏ ଦେଖିଦେବ ଭିଡ଼ିଓରେ। ସିରିୟସଲି ବହୁତ ସୁନ୍ଦର, ଖରାରେ କିଛି ଦେଖାହଉନି। ଆରେ ବା, ଯମୁନା ନଦୀ ଅଛି ହେଲେ ପାଣି ବହୁତ କମ୍ ଏଠି। ଦେଖିପାରୁଥିବ ଏଇଠି, ଏଇଟା ଯମୁନା ନଦୀ। ଯମୁନା କି ନଦୀ, ପାଣି ହିଁ ନାହିଁ। ମାର୍ବଲରେ ତିଆରି ହେଇଛି, ଏମିତି ଗୋଟେ ଜିନିଷ ସେ ବନେଇଲା ପରେ ତାଙ୍କ ହାତ କଟା ହେଇଛି। ହଁ ଯାଅ ଯାଅ, ଇଏ ବାଓ। ଏଇ ମାର୍ବଲକୁ ଦେଖିବା ପାଇଁ ଆମେ ଏତେ ବାଟ ଆସିଛୁ। କିଛି ନାହିଁ ମାର୍ବଲ, ସେମାନେ ବନେଇଥିଲେ, ମୁଁ ଟିକେ ଛୁଇଁ ଦଉଛି ଆଉ। ମୁଁ ବନେଇ ତ ପାରିବିନି, ତାଜମହଲ ବନେଇଥିଲେ ଆମେ ଟିକେ ଛୁଇଁଦବା ଆଉ। ଖରାରେ ମୋର ଅବସ୍ଥା ନାହିଁ, ଚାଲ ଦୌଡ଼ିବା। କିଛି ନାହିଁ, ଖାଲି ଗୋଟେ ଏଇଟା ଦେଖିବାକୁ ଆସିବ। ଏଇଟା ନାଇଁ, ଭଲ ଜିନିଷଟା ଅଛି। ଆଉ ଖରାରେ ଆଉ ଚାଲିପାରିବିନି, ତୁ କଥାଟା କହିଦଉଛୁ। ହଁ, ବେଶୀ ଟୁରିଷ୍ଟ ମାନେ ଫରେନର ନା ସେମାନେ ପାଟି କରିବେ। କିଛି ପାଟି କରିବେନି। କାଲି କ'ଣ କହିକି କ'ଣ ଦରକାର? ନା, ଆମେ ତ ଉଠେଇଥିଲୁ ଏଠି। କୋଉଠି? ଟୁରିଷ୍ଟ ପ୍ଲେସ୍ ଏଇ ଯୋଉ କେରଳାରେ। ହଁ, ଏମାନେ ସବୁ ମାନେ ଭଲ ଭଲ, ଏଇ ଛାଇରେ ଚାଲିବାକୁ ଭଲ ଲାଗୁଛି। ପଛରେ ତାଜମହଲ ଆଉ। ବ୍ଲକ୍ କରିବୁ? ବ୍ଲକ୍ ତ ଚାଲିଛି। ହଁ,
ଏଗୁଡ଼ା ସବୁ ଦେଖାଉଛି ଏଇଟା ଜଙ୍ଗଲ। ମୁଁ ଭାବୁଥିଲି ଖାଲି ଗୋଟେ ତାଜମହଲ ଏଇଠି ଥିବ, ଦେଖିଲା ଚାରିପଟେ ଖାଲି ଭଲ ମାନେ ବୁଲିବା ପ୍ଲେସ୍। ବସିବା ଏଥିରେ ମା ସେମିତି ଆସିଥିଲେ ଏଇଠି ଆମେ ସେଠି ବସିଥାନ୍ତୁ। ସେ ଦେଖୁନ ଏଇ ବୁଲୁଛନ୍ତି, ସେ ଉପରକୁ ଯାଇପାରିବେନି କିନ୍ତୁ ଏଇଠି ବୁଲିପାରିବ। ଏଗୁଡ଼ା ଭାରି ପଳା। ହଁ ଗଲେ ବି ହବ। ଖାଲି ନୁହେଁ ଯେ ଲୋକମାନେ ଏଠି ତାଜମହଲ ଦେଖିବାକୁ ଆସୁଛନ୍ତି, ଏଠି ଏମିତି ଟିକେ ଜାଗା ଅଛି ଟିକେ ରେଷ୍ଟ ନେବା ପାଇଁ ବି ଅଛି, ଯୋଉଟା ମୁଁ ଭାବିଲି ନାହିଁ ବୋଧେ। ପହଞ୍ଚିଗଲୁ। ଆମର 209, ତମର ଏଇଟା ହେଇଥିବ। ମା ଏଇଟା ଆମର ଏଇଟା। ଚାଲ ଆମେ ପହଞ୍ଚିଗଲୁ। ଏଇଟା ତ ଆମ ରୁମ୍ ଟା। ଯାହା ହେଇକି ପଡ଼ିଛି। ହଁ ପଚାରିଦବା। ଅନନ୍ତି ଶୋଇପଡ଼ିଛନ୍ତି। ସେ କ୍ଲିନ୍ କରିବା ତାକୁ କହିଦେ। ଏତେ ସମୟ ସଫର କରି ଟିକେ ରୁମ୍କୁ ବସିକି ବସିଛୁ ଆଉ କ'ଣ କରିପାରିବୁ। ଟାଟୁ ମନେ ମନେ ଭାବୁଛି ଗୋଆରେ ଅଛି। ଗୋଆ କିଛି ଦରକାର ନାହିଁ। ଗୋଆ କିଛି ଦରକାର ହିଁ ନାହିଁ। एमाने गोवार मजा। धूप में क्या है यहाँ स्विम कर। हाँ चला बसा 1 2 3 ना ना वीडियो का फोन रील करिए वन बॉटल डाउन पिलो मेरे साथ में। हाँ बजाओ ना बजा। अबे 2-3टा फोन मु तो आनी चाहिए माँ फोन टा नहीं किया आछि। एबे टाइमिंग हमर स्विमिंग पूल डुबकी हमर फोटो उठा तो उठेना। आओ गाइस जल्दी कर मछली जल की रानी है जीवन उसका पानी है। हाथ लगाओ डल जाएगी बाहर निकालो हाथ लगा। चलो तो हे गाइस मुझे मो ब्लॉग एंड कर किसी भी क्लिप्स नहीं आम जेजेमा देह खराब हो जाता मैंने भावुँ तो परदिन ही फ्लाइट पलि आसो किसी एमती किसी रिजन हुए ना तापर मैं वृंदावन जाते किसी ब्लॉग करनी। सो या सो सी यू इन नेक्स्ट ब्लॉग। टाटा गाइस थैंक्स फॉर वाचिंग। सो या फैमिली पिक्स नवा नहीं ना किसी पिक्स ऐड कर दीजिए देखिए दिया।